नौ गाई लाइसू जा अन्ना बागो शिखो वा इफया अन्ना शिखो भी नौ होनी रो ठीक नहीं ထောင်300လောက်ဇုံနဲ့ကိုကုနဲ့တဇောင်မုံးလာဇုံခုနှစ်ရက်နေညတောင်ငူမြို့ဇေလံဖုန်ကြီးဆွမ်းတကာဖြစ်တဲ့တကာကိုအေးတို့မခင်လှတို့သူတို့ရဲ့တကုံတိုက်ရှိမှာ တောင်မျိုးဒီကနေ့နှုတ်ဆက်တဲ့ညတရားပွဲဒီတရားပွဲလေးဘုန်းကြီးတို့ရွှေဆန်းတော်ဇေဒီတော်မြတ်ကြီးရဲ့အရှိဘက်ကနေပြီးတီဆောင်ဆဲဖြစ်တဲ့နှစ်ပြားတစ်စောင်းဇေသူဇေသားမြတ်ဆောက်လုပ်တဲ့တစ်စောင်းတော်ကြီးအတွက်ဘုန်းကြီးအကူအညီပေးပြီးတော့ဟောကြားတဲ့တရားပွဲဖြစ်ပါတယ်ဒီတရားပွဲမှာနောက်ပိုင်းဇလံဘုန်းကြီးကြီးညာထားတာက သုံးပါးညီနောင်သေပွဲအောင်လို့ဒီလိုကြီးညာထားပါဒီသုံးပါးညီနောင်သေပွဲအောင်ဆိုတဲ့ဇတ်တော်သည်အတိတ်ဇလံဖြစ်ပါဘယ်လိုပင်အတိတ်ဇလံဖြစ်ပေမဲ့လို့ပြစ်စုံပံနဲ့မဆက်ဆက်လို့မရပါတရားနာပရိသတ်ကြီးလောကမှာသွားလာလှုပ်ရှားပြီးတော့ရှာဖွေးနေကြတာလဲကာလသုံးပါးမှမလွတ်ပါ အတိတ်ပြစ်စုံပံအနာဂတ်အတိတ်ပြစ်စုံပံအနာဂတ်ဒါရီယာဆက်ဆက်လျက်ပါတို့ဖြစ်သည့်အတွေ့အတိတ်ဇလံဖြစ်တော်လဲပြစ်စုံပံဇလံကိုဘုန်းကြီးတို့အတူချုပ်ပြောရမယ်ဆိုရင်သာဝတိမြို့မှာဘုန်းကြီးတို့တထဲသူကျွယ်တယောက်ရှိပါအဲ့ဒီသူကျွယ်သည်မရသေးသွားတယ် မရသေးသွားပြီတဲ့နောက်သင်္ကန်းဝတ်တဲ့ဗိဇ္ဇာကြီးယဟန်ဘဝရောက်တဲ့အခါမှာလည်းပဲအိမ်မှာအစေခံချွေရံနေနဲ့ပစ္စည်းကပေါ်တာကိုဗိဇ္ဇာမရသေးလို့သင်္ကန်းဝတ်တဲ့သူချွေဆိုတော့ယဟန်ဘဝကြတယ်လေသူကဇိန်ကြကြနဲ့နေညသင်္ကန်းတစ်မျိုးနေ့သင်္ကန်းတစ်မျိုး ရေမချိုးခင်သင်္ကန်းတစ်မျိုးရေချိုးပြီးသင်္ကန်းတစ်မျိုးလွှမ်းထားလိုက်တဲ့သင်္ကန်းတွေကလည်းအိမ်မှာအများကြီးမြန်းစွာလဲပစ္စည်းကိုခင်တွဲနေတဲ့ယဟန်အဲ့ဒီလိုခင်တွဲနေတဲ့အချိန်ခါမှာလန်သွားလန်လာယဟန်ရှင်လူများကဒါဘုသူ့သင်္ကန်းနေလဲဒါအဲ့ဒါငါသင်္ကန်းအဲ့ဒါတပည့်တော်သင်္ကန်းနေ ဒီလိုနဲ့မင်းရင်မြန်ရင်တဲ့ဒီယဟန်ဒီသင်္ကန်းတွေကိုအမျိုးမျိုးလဲပြီးတော့ပစ္စည်းခင်တွဲစွာကာမသုခံလိကလို့ခေါ်တဲ့ခန္ဓာကိုယ်ချမ်းသာမှုကိုပြုတ်နေတာတွေ့ရသဖြင့်မြတ်စွာဘုရားထံခေါ်သွားကြလာတင်ဒီတိုင်းမဖြစ်ဘူးဘုရားကိုယ်တော်မြတ်ကြီးကသင်္ကန်းသုံးတဲ့သဘိတ်တစ်လုံးဝီနီးတော်အားလျော်စွာ ခေါင်းပါစွာကြင်ကြံကြိုးကုပ်အားထုတ်ရမယ်နေပံရအောင်ယဟန်တရားအားထုတ်မှုသည်အဓိကအခုတော့ဝီနီးတော်ကမလေးစားဘဲနဲ့တလောက်ထီအောင်ပစ္စည်းစုပြီးနေမယ်ဆိုရင်ဖြင့်မသိလျော်ဘူးလားဖះထံလိုက်ခဲ့ဆိုပြီးတော့ခေါ်သွားဖះရှိရောက်ဟဲ့ခြေသားတို့အလိုမရှိတဲ့ယဟန်ဘယ်နဲ့ကြောင့်ခေါ်လာကြညတ်စွာဖះ ဒီဟန်ပစ္စည်းတွေစုနေတယ်ဗျာမနဲ့သင်္ကန်းတစ်မျိုးနေ့သင်္ကန်းတစ်မျိုးရေမချိုးခင်သင်္ကန်းတစ်မျိုးရေချိုးပြီးသင်္ကန်းတစ်မျိုးစားတဲ့အစားအသောက်ဆိုတာကလည်းပဲအလိုရှိသလိုမုံမုံမြတ်မြတ်ခဲပွေအာဟာရတွေကိုသူစားကျင်သလိုချက်ပြုတ်စားတော့အစေကချွေရနေချက်ခိုင်းပြီးတော့စားတော့နေကြောင်းပါဗျာဟဲ့ခြေသားမှန်မလားမှန်ပါတယ်ဗျာခြေသားတဲ့ငါဖះသည်သဘိတ်သုံး
သဘိတ်တလုံးနဲ့သင်္ကန်းသုံးတယ်ဝီနီးတော်အစယောစွာသာသနာတော်မှာပျော်ပျော်ကြီးနေ၍ငါဖျားပိတ်အပ်တော်အဆုံးမှာသာသနာတော်ကြီးကိုထမ်းရွက်လို့နိဗ္ဗာန်ကျင်းကုန်ထက်သို့ရောက်အောင်ကြင့်ကြံကြိုးကုန်အားထုတ်ရမယ်လို့ငါဖျားဟောထားပါလေဒါလောက်များစွာအဝတ်အစားအသုံးဆောင်နေနဲ့နေမယ်ဆိုရင်တော်သလားချစ်သာအဲ့ဒါလို့ဖျားမိန်တော်မူတော့လေအောင်မယ်ကိုတော်ကဖျားရှိဖြတ်စုမတရအပေါ်ကဧကတိကြီးကိုချုပ်ပြီးတော့လွှင့်ပြလိုက်စိတ်ဆိုးတာစိတ်ဆိုးတာကိတာကြီးဘယ်သူစိတ်ဆိုးတာတုံးဆိုတော့ဖျားစိတ်ဆိုးတာဩသက်တော်ထင်ရှားဖျားတောင်စိတ်ဆိုးတဲ့ပုံကိုယ်ကြီးရှိရင်အခုဘာမှမလှုပ်နိုင်တဲ့ရုပ်ဝါးတွေခိုးကြတယ်ဆိုတာလဲအပြစ်မပြောတာဟုတ်နော်ပြိတ္တခိုးတယ်ဖျားတွေကိုဖျားဘောဟိုအဝိတေလှန်ဒီအဝိတေလှန်တချို့ကလေးတွေကကြက်ပေါင်းခွနဲ့အမလေးတရားနာပြိတ္တစိန်ဘူးလက်တဲ့စမ်းလို့စမ်းမိကြိုးတွေဖြတ်ဖန်ချောင်းတွေခိုးပန်းတောင်ပန်းကက်တွေချိုးဖြစ်တယ်လို့အဲ့ဒါလို့လုံနေကြတော့သက်တော်ထင်ရှားဖျားတောင်မှာဟိုမှကြည့်မလေးပခန့်လုံအခုသက်တော်ထင်ရှားမရှိတဲ့ဖျားကိုယ်တော်မြတ်ကြီးကိုဖျားကိုယ်တော်မြတ်တွေကိုဒီလိုပဲတချို့မလေးစားကြခိုးလိုက်တာကျွတ်တို့တိုင်းပြီလေဗုဒ္ဓဂိုင်းသင်ကုန်မှာမယကုတော်ကြီးခိုးသွားလူအရာမောင်းလောက်ရှိပလိတ်ကသတင်းနဲ့လိုက်တော့အဲ့ဒီမိမကဖရာတုံလုံးလှဲစောင်းချုံပြီးနင်းပေးပလိတ်ကမေးတယ်အဲ့ဒါဘသူတုံးလဲအာကျုပ်လင်သားနေမကောင်းလို့နင်းပေးနေတာပါကောင်းသေးလားဗျာပလိတ်ဖမ်းမှရောက်တာနဲ့ဖရာသူ့လင်လို့ရတော်ရာရှိဘလောက်တရားဆွဲလိုက်အတော်ဆိုးတဲ့မိမကြီးကြောက်စရာကောင်းဒါကြောင့်တရားနာပရိသတ်ရေကျုံနေနေလေးပြောမယ်နော်ဖခင်ကြည်ညိုကြမယ်ဖခင်သားသမီးတွေဆိုတော့ဒေထန်တဲ့နေဘူးတေစာပြီသမေစိတ်တေသမန်ဖလံစေတောပဏိတိဟေတုဟိတတ္တခိသံတိပုဂတေပါဠိဗျနည်းနည်းနားထောင်ကြည့်သက်တော်ထင်ရှားဖခင်ကိုပဲဖြစ်စေတဲ့ပရိနိဗ္ဗာန်ဆံယူတော်မူပြီးတဲ့ဘုရားကိုယ်တော်မြတ်ကိုရည်မှန်းပြီးတော့ဇေရီပထိုးရုပ်ဝါဆင်းသူတော်များကိုဖြစ်စေတမေစိတ်တေစိတ်စေတနာကအတူတူပဲတဲ့ဩတက်တော်ထင်ရှားဘုရားလည်းဒီကုံတော်ကိုပါပဲတက်တော်ထင်ရှားဘုရားမဟုတ်တဲ့ဟောဒီရုပ်ဝါဆင်းသူဇေရီတော်တွေလည်းပဲအဲ့ဒီတက်တော်ထင်ရှားဘုရားကဲဆိုဂုံတော်ကိုပါနဲ့ငါတို့ရည်မှန်းပြီးတော့ရှ िख ိုးရင်တက်တော်ထင်ရှားဘုရားရှ िख ိုးရတာနဲ့အတူတူပဲလို့အဲ့ဒါလို့စိတ်ထားခြင်းတူမြရင်တဲ့ပြိဿတမန်ဖလန်တူမြသောအကျိုးကိုပေးတဲ့နော်တောင်ကူမျိုးသူမျိုးသားနဲ့နေသူနေသားတွေမှတ်သွားကြပါတက်တော်ထင်ရှားဘုရားမဟုတ်လို့မလေးစားပါနဲ့မလေးမစားမလုပ်ပါနဲ့လေးစားကြပါတက်တော်ထင်ရှားဘုရားကိုဖြစ်စေယခုလိုရုပ်ဝါဆင်းသူဇေဒီတော်များကိုဖြစ်စေစေရနာတူမြလို့ရှိရင်တက်တော်ထင်ရှားဖရာကိုဖူးမြော်ကိုးခွေရတာနဲ့အတူတူပဲတဲ့ဗျတချို့တက်တော်ထင်ရှားဖရာမဟုတ်တော့မလေးစားဘူးဖရာကရှင်းမျက်နှာလောက်ရှိရှင်းမျက်နှာမုတ်ကလေးတွေတဲ့ဇေရီလေးတွေနဲ့တချို့များဆွန့်တော်သွားတဲ့ဘိုးဖရာဘွားဖရာစေမျိုးမိဘကိုးခွေထားတဲ့ဖရာကိုကပီးလေးတွေနဲ့ဆွန့်တော်သွားတဲ့မုတ်မှားပြီးဆွန့်တော်ဝဲလေးချာစာဖတ်ကြည့်ဟဲဓာတုဖရာဟုတ်သေးပေါ့ဟိုဘက်ပြောင်းသွားဟဲဓာတုဖရာဟုတ်သေးပေါ့အာမနာရာပြောပါတယ်သူတို့ဘိုးဘွားကိုးကွယ်တဲ့ကပီးလေးမတွေ့တာနဲ့တို့ဖရာမဟုတ်ပေါ့ဆိုပြီးမျက်နှပြောင်တိုက်ပြီးဖရာရှိကဆွန်းတော်ဝဲဟိုဖရာရွှေ့ကြတယ်ပြိတ္တဩတက်တော်ထင်ရှားဖရာမှုသာပေါ့ကျွတ်တို့လူဘုန်းကြီးရှေ့မြတ်ဆုံးဥလာချတို့ဘုန်းကြီးဟုတ်သေးပေါ့ဆိုရင်တော့ဘွားကြဘူးလားပြိဿတက်တော်ထင်ရှားဖရာမဟုတ်တော့လေဒီတိုင်းနေတော်မူရှာတာပဲဘယ်ရွှေ့သွားသွားသူဟာသူနောက်ဒါကြောင့်မလေးမစားအဖြစ်မလုကြပါနဲ့ပြီးတော့လည်းပဲဖရာကိုယ်ခွေကြတဲ့ဖရာသားသမီးများစီဖရာကိုမလေးစားတဲ့ချိန်ခါမှာလေးစားလာအောင်တရားနာပြိဿပညာရှိသူတော်ကောင်းကိုမဆူထားနဲ့တချို့ကြတော့လေလူနောက်လူပြောင်ပြောတဲ့ဇကားတုံးမှာဖရာပြာရိပ်ပေးတယ်ဆိုပြီးကိုးကွယ်ကြတယ်ပြိဿနေမလားရှေတုံးကဖရာတကာကဥခိုတဲ့ဖရာတဆောင်ကြီးကအမိုးမရှိ
मोह गल जू दे नछी रे गल जू दे नछी गा यो मोह गा सो मलोमू एरा रे आना बेदा सोनो वो कौ कौ सा रे लू नाउ दयाउ गा भौ मो टेन भौ मो टेन नी पीरो दयाना बेदा ये सोनो ला टेन नो भौ मो गा नी पीरो ओ लाइक लू नाउ दयाउ गा फया रे गा गा उखो गो नछी गा यो मोगा सो दिलो फे गा फया मलौ छिन मु नखो ये एरी दिन फयारगा उखु लानवा रे हा होता बे नछी गा ले जो दे मोगा ले सो दी ए मोयवा जी रे बे होबा फया लौ छिन दै छि दो मा म होबा बु सो बी रो मले फया दे जाउ नी तुटे मो बी रो दिया ना पिता मु मयो औ नछी रे शिन लो सुनो बवे नि जिन गत लो लू नौ ब्योरा रा ले ने टाउ मा फया प्यारी पे रे सो बी रो पिउ पिन तो जा बु रे हो रोंग ता जाउ दिया ना पिता अखु रो पिंजा शी दूरों का उन्हें बियों ने जगा ना ठाउने याद फिर पोपी रो को कोई ठग जा बारे लुटा फोनी टाइ डोमा मगा मुना भी इधर जी ताजा भैया जारो तमीरो रे फिर जाता फिर ले ले साजा आ फिर को कोई निजारे पोगुरी मोलो जोगा ठे बियों ने जगा सामीलो कहीं जल्लम प्यादवायो में खोगुरो भैया मलिम खान लो जागा ठ तो ठेसा फया एक बीजी पे छे ते मैने का टाइम में नहीं रो टी टाइम में चेनो मैं तो फया जान लो नहीं रहा फया जान लो नहीं रहा भैया ढा भी मैं लो हो रूंगा ते तो ठेसा फया मा फया जान लो लू ले भेगा नहीं भी रो कुरो बने जाऊ फया जान लो डा रो लू नाउ जी ठा छा मैं कुरो रे भेगा मिबू मिबू भैया फया गुरो मैं जी मई नो मुंह में सू आलो का ठौ पीरो पीठो मुंह में ओ वारा गुदा नागा नो मुझा रे तया ना बेदा जी चोटो खे मिया अखु खे फया मसूठा बाने ढीलो तया वो जी रे आ लगाऊ नौ डखा यहां ना जी रे लो गो बने रे पो गो जी रे मले मखाने डगा रियाओ का मिया ढीलो लो जी बाला बेदा जी लखा मला सोय ठौ मला जो बेदा जी अरे लो मले मखान लो डे लो लखा माला सोय ठौ माला चुटो खे जा मैं आबू अमी मटो मटो लो लो गे डा ढोगा ढोगा जिन पियाने खे गो ती खाने ने सिख का अटो ले ने गो जा भी हो माजी अरे को रोगा तीन गा लुन पिय भी गाइ डलो शीला अपोगा एक दी मशी बेने डी टाइम ने रो में डी टाइम चीन रो में लो फया मले मखान ढोग ले ने प्यो लाइ तो फया कुरो म्या का अलू लाइ तो मुशा अलू लाइ तो मुशा रे ओ तू ने तें पीरो तया प्या मा बावे छिता छिता दरी ठा लो शेफूला है छिता ये छिता दी हो लोंगे रे नौ अटी बवा रूंगा ढीलो शे या मारी चो या मारी गो तें दी तसे नने तैन नाइ श्या चांगे रे मुला छिता दरी ठा लो हो रूंगा तें शे डारे चो डारे ई अशे चौटिया नबा गो कोती जी यूने मका हो नहीं ने प्यो नहीं ने पुकू दिशा फुई गए बुरे मुला छे दालो भैया गुरो ने का अट्टे सा जाऊने दिनिया जगा प्याठा लाई प्याठा रो गुरो ले बैठ जाना बेटा एक अगली ले काउ यां भी और नन्हे रो न्यूनवार भैया दांगा रोड़ी का भैया प्याठा रे जगा तो दीजिए प्याठा रे जगह में मनी ना मुंह बजे था क्या जाऊंगा होने या डाउन बियोगे बारे हे जो मैं जगह में अक्कू में बियो ने चला तीजे ने जगह में प्याठा था मैं बियो जिन लोगों में फू बो बियो जिन ये ने चाऊ ने वेल लोग ठा लाइको अक्कू ठोक ठोक में बियो ने आ बियो या उन कले कला इंगे नमांगे रहो मेनु चेंजें दो ये ने चला अक्कू में बियो ने मैं उन माँगा छिटो छुपा रे कोई डाबी में प्याठा नो अक्कू में बियो ने มอฟูเอดโลดาဖြတ်ထားရင်ဟိုကောင်မလေးမမေးပဲမနေနိုင်ဘူးဖြတ်တာထားမင်းကမောင်ကချစ်တော့ချစ်ပါတယ်ကွယ်ဒါပေမဲ့ဆိုတော့ဟိုကဘာပြောတော့ဟင်ဒါပေမဲ့ပြောလीပြောလीဟာမနေနိုင်ဘူးလို့ငါပြောရတာနဲ့ကြီးกว่าခုလောကုတ်တရားလဲထုံနီး၎င်းဟေ့ဖယားကိုရောမြတ်ကတင်းသည်
อัชชะอจองกินละฉิตาโหรงอัชชะจอกตะยาโกตีนนิชาเกบูเดลุอติษะจองนี่บ่ฮ้อเว้เนี่ยဖြတ်ထားတော့ဘေးတန်ကတော်တွေကမေးပြီပြုညက်စွာဖုရားနှုတ်ဘဝကအရှိတ်ကြောက်ကိုရှာခဲ့တယ်အတိတ်ဇာကြောင့်ပြောင်းပြောင်းပြီးတော့ဟောကြတော်မူပါဖုရားအဲ့ဒီချိန်ခါမှာဖုရားကိုတော်မြတ်ဒီဧကနိပ္ပအဲကျွတ်တူဒီဝဓမ္မဇတ်ကိုဟောကြတော်မူသဘောပြိဿ ပြေသာကြီးဘာဇက်ကိုဟောတယ်လေဒီဝဓမ္မဇက်ဒီဝဓမ္မဇက်အတ္တိတေပါရဏတိယအစရှိသဖြင့်ဟောလွန်လေပြီးတော့အခါကဘာယာနေတိတိုင်းပြည်ဗြဟ္မာမင်းကြီးအုပ်ချုပ်စင်ရခါအဲ့ဒီဗြဟ္မာမင်းကြီးဤမိပယခေါင်ကြီးမှာပထမဆုံးသားတယောက်ဖွားမြောက်နာမည်လေးမှဲ့လိုက်တော့မဟိန်သဘသူတဲ့တုံးပြိဿ มาเข่นเนาะไตมติบายานะมิมติเบญมดัตโซดาบ่บายานะติไต้เปเบญมระมินจีมิปยะขอนนี้มาพวาเหมี่ยวเดตาเลกะบะดูเดตรงใหญ่ซะมหิงตะปัมมิซอบีแล้วเมียมะจามีต้าตะหยอกถับพี่တော့พวาเหมี่ยวสันทะกุมาระ เมียมะจามีโซบิเมลุท้องช่องหมอบผู้บ่ท้องสันใต้บ่ตะเน่จ่อจ่อลောက်ดอกจาไปเมบ่ยงอะดิดากติกะตะวินหลานมาซุลุท้องช่องจี้ผิดดะล่ะลุท้องสันใต้บ่อ้อนอกตะหยอกฟ้าเหมี่ยวนำเมลิ่ไม่ไล่ดอกสันทะกุมาระบะดูเดตรงใหญ่ซะเมียมะจามีโซบิเมลุท้องช่องหมอบผู้บ่ท้องสันใต้บ่ตะเน่จ่อจ่อลောက်ดอกจาไปเมบ่ยงอะดิดากติกะตะวินหลานมาซุลุท้องช่องจี้ผิดดะล่ะลุท้องสันใต้บ่อ้อนอกตะหยอกฟ้าเหมี่ยวนำเมลิ่ไม่ไล่ดอกสัน
तारो तारो लाजा सा अमेने मकामु कुएरो अमेरी टाउंगा चो में महोफू मेनो ये खमेरो जीयो मैं भैया खमेरो जी सी बारे भैया मैं भैया ने मकाऊ ना सही भी मत ये ठामू ठेलो असानो मवेना ने तू ये ताजी महिला पाली मैं खमेरो खोजी बा ओ अमेरिका जाने या मैं वहाँ डॉबा बोलो ऐसे लो खेलने डो खमेरो दुआ पीरो तातो जी का शुल्ले शुल्ले स्वयं पीरो खोला मैं भैया जी पायो अनो भैया हमारो त्रि ठाली कने निदे जो वेरना तो जाये ला मो भैया वेरना का मत्ते ताबु तब ये भी डज़ार डज़ाने हरी ताले रे जीवे अंडों में निया बाबू ताले रे उमो में जामनियों ने पिठा के यारों में मो भैया ये टाइम पी ओछोंडे पहिए सोड़ा तामन लूधा टे जाऊँ महो तामन लूधा टे जाऊँ सोये डबिले डबिंटू अटोखे ने मो भैया टाइम पी ओछोंडे पहिए सोड़ा मले ले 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 अपने अम्याला बाबी मो भैया नमरो नवसं कनो कुलो सिए भे हरी तारो गलेरे अटवे नाउ मा जारे मी भैया म्या मा पौख्वारे तारो रीने अमे म्याना लोरे मी द सोले रे मो ये ससजी प्यूरो ममुवाने ओ मी भैया खाऊंगी त्रिठाले असा जाया मो भैया टावन यूरे मा पुवाने मबूले सोवे मेलो नमारो म्यसी मैं तो आलो मम्मी नहीं ने बोवा हो लाऊं ना बोवा ने बीरो हरी तारो लेरी प्यान बीरो ची नहीं में शू नहीं में सोईने टोवा दे ये याऊं ना बोवा प्यान जा जरामु ठी ताले नहीं आऊं प्यान बीरो मची नहीं ने बोवा में अच्छी ये माफ़िया टूए टूए भी मत देगे तना हेताने सना कुमारा गो कहीं उठा जाए संशोधन मुझे पारो नमारों में सिरे प्याला भी नियारों में मुपाबू तारोरो मैं भया मले यारो उठ माये मो भया नमारों में नियारो बु नमारो ले के दीवारों नो उदिले डागाऊं ने चुम मोरे ते मैं मिमा दे मार दे मार कहीं दे यो और दे जे अलो खातो तो दादे जा गेंग है मनी ने
उठा छो मतारिया मधु नाई मू लेगा लेगा छो जा रहा मधे मधे भी कोजू रे गुरु गाहू रे घू मसाई नाटिया ना गए भी आलू गए भी टांगे भी सिंपू गए भी तेना ने लू गए भी कठे ने खेगे भी डाले रे मैं आयो जू गई ना भी लौगा रो टांग लो जा मऊ तो छो जा रहा अरे लो मधे नाई मू लेगा लेगा ना मसी है อ่าเกษาไม่รู้ตะมี้อยู่เลยอ่ะแค่เตะเลกันเลกันเนี่ยไม่เคยไหนมูตะชู่มตากลูซงอองซ่องดีแท้มตาตัวเวบันเนี่ยหลูอ่ะฉี่ดิงาเนี่ยตองฉี่บีเดอสามวนเนี่ยเตโบก้าวบีเดอัตถะก็เปี้ยนดาตู้เตจะมาเต็มมาบ่มตาตัวเวบันเยลุโหเตียวก็แท้ไปแล้วโอ้เดเบยเซอู้ไม่ซงเนี่ยยางกงก็ตู่ตาจี้มายောက်เซเวโก ตาจองตะชู่มะลาแล้วลูซ้องออกซ้องจี้อะคู่เตยพี่ชีมะเยยี้ฉีมะไกมี่เล่มะไกมี่เนี่ยนะมาโยมิบะยะคองจี้ฮะวะนี่จี้ซ้องมองกูโจเนบีตาละกองเนมองพะยาปิดทาแกบีล่ะตาတော့โดมิ้นโนเมเสียมะสิรอบูกวยเบเนยาไล่ชาลุมาลุลุช่าๆเนี่ย เมเผยเมเผยกูขาไรโลตวาลาหลุช่าพี่รอหมองพะยาปิสุอยู่ยาราดิโกนะมาโดเอเมียโลเมบ่หุบปาวูเยโลอะลวนเยบวนล้มมะรอต่วยเลนโฮเยเนดิโลงูนี่เหมียวงูอะซอมมะแมยาไนหมองช่าดาหมอ มองชาดาหมอฮะมะลีหมอบีโหเล่ซามะตุ่ยดีเล่ซามะตุ่ยบาล่ะมิบะยะคองจีเปลั้นโหวินตุยชวยลงชิมมองโหเสยหินดอจองหมจินาตะเมนขวาโลกะเตยหินดอเดกวยเอฮะมะเมงเมหิมมาซะบอฮะตะบอ ကိစ္စလိုသာငူလိုက်ရရင်တော့ဗျာချလားဖုန်ကြီးမို့လို့ပြောနေမှာကဲတော်ပြီငူတယ်လို့သာမှတ်ငူပြီးတော့ဗျမရကြီးကလည်းရှင်မင်းဆိုတော့နောက်မိဘရားတယောက်ခတ်တုတ်တုတ်မြောက်တကိုဗျအော်တရားနာပြိဿနောက်တယောက်ခတ်တုတ်တုတ်မြောက်လိုက်တော့နောက်မိဘရားခေါင်ကြီးကဟောသားတယောက်ဖမ်းမြောက်လိုက်တာသူရိယာဆိုပါလားပြိဿ ပြိဿကြီးဘယ်သူတဲ့တုံးမျိုးသူရပါဗျာသူရိယဂျမရာမင်းကြီးသားပဲနှစ်ယောက်ဖြစ်လားသူရပါဗျာသုံးယောက်မှဟိအရင်မိဘရားကြီးနဲ့ကမဟိန္ဒမဟိန္ဒတဲ့အကြီးကအငယ်ကစန္ဒကုမာရနောက်မိဘရားနဲ့ဖွားမြောက်တာကသူရိယဘယ်နှစ်ယောက်တို့သူရပါဗျာ မင်းမယ်နော်အရင်မိဘရားနဲ့ဖွားမြောက်တဲ့သားနှစ်ယောက်ကအကြီးကဘယ်သူတို့ဟဲ့မဟိန္ဒအငယ်ကသက္ကနာမှာပါပါဗျာဟုတ်ပြီနောက်မိဘရားနဲ့ဖွားမြောက်တဲ့သားလေးတယောက်ကဘယ်သူတဲ့မဟိန္ဒပါဗျာသူရိယဘောင်းပဲနှစ်ယောက်တို့သုံးပါပါဗျာညီနောင်သုံးပါနော်အဲ့ဒီလိုညီနောင်သုံးပါဖွားမြောက်ပြီးတဲ့နောက်ဒီသူရိယဆိုတဲ့မင်းသားကလေးဖွားမြောက်တဲ့အခိုက်အတန့်မှာပဲလျင်မိဘရားကြီးကိုစုပေး အရင်မိဘရားကြီးတုန်းကဆူမပေးမိဘူးနောက်မိဘရားသားလေးဖွားမြောက်တော့နမတော်မိဘရဲ့ခေါင်ကြီးလိုတဲ့ဆုကတောင်းစီဗျာလိုတဲ့ဆုတောင်းစီလို့ဆိုတော့မိဘရဲ့ခေါင်ကြီးကအော်စဉ်းစားလိုက်တော့အရင်မိဘရားဖွားမြောက်ထားခဲ့တာကမဟိန္ဒနဲ့စန္ဒကုမာရသားနှစ်ယောက်ဒုတိယဆိုတဲ့ငါဤသားကအငယ်ဆုံး တကယ်စဉ်းစားကြည့်လိုက်ရင်မိဘအများရဲ့ထိရိုက်နှမ်းရကိုရာရိုးထုံးစံဟာအကြီးဆုံးသားလျင်ဖြစ်တယ်တယောက်ဆိုရင်ထားပါတော့ငါဤသားအထက်ကတယောက်ဆိုရင်ထားပါတော့အခုတော့နှစ်ယောက်တောင်ဖြစ်နေတယ်တယောက်ဆိုရင်ဖြစ်သလိုဖြောက်ဖြက်ပြငါမိဘရဲ့ခေါင်းဖြောက်နိုင်တာပဲအခုတော့နှစ်ယောက်စလုံးဆိုတော့လေဘယ်လိုမှငါမတတ်နိုင်တဲ့ကိစ္စအလေးမောင်ဖရာကလေလိုတဲ့ဆုကိုတောင်းပါလို့ပြောထားသဖြင့် ငါဒီသားကလေးအရွယ်လေးအတော်ရလာတဲ့အချိန်ခါမှာငါဤသားသူရိယအမင်းအဖြစ်ကိုငါဆူတောင်းဒီကြံကြံမိပြု
ती जान जान भी तो लागे रहा तो फिर ये डजा डजा ने दूरी जाली चीपिंग ला रहे चिंकामा टाऊमी टाऊमी मौखिया मौखिया हो न मारो पामिया अच्छा ठुलु तलो ठीक आओ ए अच्छू ठुलु के याऊ लाया रहा जो माला बाबिया मौखिया वो पेट दस तूने भोभो अलेमा त्यों में सोलु शिये न मारो जगा यंग प्यारे लु ठिंजा वाली में मौखिया बैठा रे सुबे में सूरे गरी जगा रो दूर बीजा में मौका बुखिया तो फिर बाजो जाओ मौखिया ने न कूजा न ना छूदलू टाइम या शिलु बाबिया मौखिया भी दारो ले दुई या फंज दो छिखा मैं टन छिमिया नो बाजो जाओ लोरे सुगो टाउ लो मौखिया ठागे रे गरी टाइम अखू सु टाउ में भिया कई टाउ मा भिया टाउ मा पहले सुगले माला बाबिया फया न मारो इतना रो ले दूरी आगो मैं अभी सुपे तना रो मुबा भिया अल्लो मचाओ मन्ना दावाला मुबिया जी मदे तो उठे ने भिया महिंता ने सन्ना कुमारा ता अच्छी ने अच्छी बाल है कने दूरी आ ताऊ ने जोंग मैं मिया या मैं सो दो मदे तो भूमि भी खाओ जी मदे मुबिया मदे मुबिया माला बाबिया मौभया बेरे सु मौभया ठारे गरी को फेटो मला भया गरी फेटे लुरो महो फूबो गे ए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  टी कैसा ने पते बीरो ने ओ ना इता रोली म्यां खो बीरो टाइम में या जी ओ टाइम में या जी ओ सो बीरो तारो न पाउ खो रो मुझे तारो मैं ता सना कुमारा तारो म्या कुमेरो भ्या कुमेरो भ्या ना इता रो म्या इ मैं भया दी नई वासन कनो कुंगा बीरे ना अखु तूरी या मिनो या निवा दी अखु नौमी भया मा या दो ता फिटे चितारो नौमी भया आ खमेरो दी लो अतोसु टाउजे लो गरी बेठा गे रे अटवे अखु तू ता को भयं म्याउ लु दरे ता जाओ ना इता रो म्या दी श्वे नंदो मा मने भेने वे वे लो ख्वा युए खमेरो नयो सं कंदो कुने अखा जामा ठीना अये अया को ला पीरो युजा भी तो चिता रो चुनान तो मा खूमने दें भू खमेरो तारो अपने बाहु में खोये में ने खोया रो में चिता रो त्वाजा गुलो लो म्ये ये जाने खमेरो प्यो लाई तो हो महिंदा ने सना कुमारा का ठोए पी तीठे दिया ना अभी ता नीना उन्ना बाहु ठोए दूरी या सोरे निगले गले अकुम्या सायो जैसी नौ भया रो भया जा माले भया ए तो डोरे तो हम लो निवाले लाई में उम लाई ने ली मोहु लाई में भया नौ भया ना बाबे शी निवाले मने ये फूसो बीरो दूरी या मिनाले वाल लाई दो आयो बेटा तो मानी नाउ डोरे गाउ ठो बला भी इधर जी ऐरी लो डोरे ठो तो वाले जा रा डोरे मार नीजा डोरे मार साजा डोरे मार ऐजा ठीलो ने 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 भे ओ चुटो वो तो वो ना मेनी अपाइंसा पीछा रे ये आइन रखू माली रखाई बलूड़ याँ सांग ऐरी बलूगा ती ये आइन माला रो म्या लूड़ा रे गो तू मेरे पोसा हुआ पी नहीं गा अकुंसा ऐरी ये आइन ना जी नांदो माय याँ दुआ जा रे चिंका मा है तुरिया नीले नांदिया ये साल गए हो मे अंशी दे जा ये खे जान लो खेले दो दूरिया मेना ले ये आईना तो जाओ पलुआ जी ने ये आईने ले छो ले लाई हाय पपी ने पपी ने लू सोलाइ डोली दूरिया मेना ले प्यू द्वारे मेलो मेलो शेना लो द्वार लो ओ नैना ले दिया ना राबड़ी दरी ढाना नो ए गाड़ी आवे लूंगे रे उजाऊ ना मंगाई ने नो लूरे ऐसे कोई नहीं उम्मे गाड़ी छेद छेद काम काम ओरा दे ओला ये गाया का जीरी जेट फिर डालो नो ये उन्हें तो हो जाओ दामाद सिंहाजी थोड़ा ऐसी बात वाले यहाँ हो रूंगा कले माले दिया हो शेर रूंगा जी ने दिया ना रा गा भिया ये सी ले मई हो दी डर गा भामाम दी काम ओलाई मैं तो जी ने
ngai tha le eh di kaung ma le do le do ma di lo ngai nyet si yauk de de ji ko ngai ni da ga di kaung ma le ba chei le ma le nga ga le nga zak kon ne nga he tu tri ma tha mi kaung on lai do ha de lo ngai ni de kaung ma le pa bu da pa le lan le do wa le mai ko do wa ga pe sa ma ne nan da yu wa မသေးလို့ပေါ့ဗျာသေရင်အဲ့ဒီတုန်းကဂျာနီကလူသားမှုကြီးပါလားဒါကြောင့်တတိထားရဟဲ့ငါကကောက်ကောက်អော်ရတယ်ကြည့်တရားနာပြိဿာလက်ဆွဲပြီးတော့ဟာလေမပြေးနဲ့မနေမနေဘစ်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 ဘလူတောင်ထွက်မဖြစ်ဘူးဘစ်ဘစ်လာနေတာဟိုမှာသူရိယမင်းသားလေးပြူးပြူးပြဲတဲ့နဲ့ဟင်ဘာလို့မလို့လဲခင်ဗျအဲ့ကောင်ဘာလို့အောင်ညမငါရည်အိုင်ငါပိုင်တယ်ငါရည်အိုင်နဲ့ဆင်းရင်ငါမေးတဲ့ပြဿနာကိုဖြေနိုင်မှပြန်လွတ်တယ်ဘာမေးမလို့လဲခင်ဗျငါမေးမယ်ဒီဝဓမ္မခေါ်တဲ့တရားကိုငါသိကြအဲ့ဒီဒေဝဓမ္မကိုမင်းပြောနိုင်ရင်ပြောမပြောနိုင်ရင်မင်းပြန်မလှုပ်မင်းအသက်သိမင်းကစားရလိမ့်ဗျာဒေဝဓမ္မဒေဝဓမ္မဩသိတယ်သိတယ်အေးသိရင်ပြောဒီဝဓမ္မဆိုတာနေနဲ့လာအာတောင်ပြောမြောက်ပြောမဟုတ်လားခဲ့ဒီဝဓမ္မကိုနေနဲ့လာလာခဲ့တခါတည်းတရားနာပြိတ္တဆွဲခွန်ထားလိုက်ရေတဲ့သူ့ပိတ်မှန်နဲ့ထည့်ထားဟဲ့ညီမကဆန္ဒကုမာသာနောက်ခရညီလေးသူရိယကြာရကွဲမလာဘူးဟဲ့လိုက်သွားစမ်းဘယ်လိုအကြောင်းကြားထူးတယ်လဲလို့ဆန္ဒကုမာသာမင်းသားလေးကလိုက်သွားဆန္ဒကုမာရမင်းသားလေးလိုက်အသွာရေအိမ်နားရောက်ဒီလိုပဲရေခံနဲ့ဆင်းဟိုင်းဗါရက်လက်ဆွဲဟာဘလူးစီဘလူးစီအမေငါဘာအော်တာတော့မကြောက်ကြောက်ကြောက်အော်တာတော့ဘလူးကအော်တော့သူလည်းနည်းနည်းလန့်သွားချင်ပါလေဘလူးကလူပြားဟဲ့ပိငါဘာလို့အော်တာကြောက်လို့အော်တာမကြောက်နဲ့ငါရည်အိုင်ငါပိုင်နဲ့ငါမေးလို့ကိုဖြေနိုင်မှမင်းကိုလွတ်မေးပါမေးပါဘာမေးပါလဲညာညာမေးကြုတ်ပြန်ရင်ပြီအော်မဖြေနိုင်မှပြန်ရမှာမင်းပြန်ရင်နိုင်လွတ်လိမ့်မယ်ထင်လားဒီဝဓမ္မကိုမင်းဖြေနိုင်ရင်ပြန်တော့ဗျာဒီဝဓမ္မဒီဝဓမ္မသိပါပြီကြုံပြောမယ်ခင်ဗျာဒီဝဓမ္မဆိုတာအရာလေးမျက်နှာကိုခေါ်ပါတယ်အာဒီကောင်တောင်ပြောင်းလောက်ပြောလာတယ်တခါလဲဆွဲခေါ်ထားလိုက်မပြန်လာဘူးညီဘွားနှစ်ယောက်မပြန်လာတာအတော်ကြာတော့ရန်သူတွေ့ပြီထင်တယ်တဲ့မဟိန္ဒနောင်တော်ကြီးကနောက်ကလိုက်ရေအိမ်နောက်မတ်တရကြည့်ဘလူးကတရားနာပြိဿအမဲသူကတောသွားတဲ့ခကြီးသွားလို့လို့တောသားဟန်ဆောင်မဟိန္ဒတို့ဖယားအလောင်းတော်ကလည်းပဲလေးနဲ့များနဲ့ရပ်ပြီးတော့ကန်စကနေပြီးကြည့်အောက်မဆင်းဘူးအောက်မဆင်းဘူးကြည့်ကငါညီဘွားနှစ်ယောက်ရေအိမ်နဲ့စင်တာကမြင်ရတယ်တက်တာမမြင်ရဘူးစင်တဲ့ချီရကတွေ့တယ်တက်တဲ့ချီရမတွေ့ရပ်ပြီးတော့အကဲခတ်ဒီရေအိမ်ကြီးရက်ခိုက်ဘလူးဆောင်သောရေအိမ်ဖြစ်ရဘလူးကတရားနာပြိဿလူသားလို့ဖြန့်စင်းပြီးတော့ဩအသင်မင်းသားသင်မောလာတယ်လေတဲ့တော်ကြီးတောင်ကြီးတဲ့ရေလေးများဆင်းပြီးတော့တောက်ပါအောင်တော့လားရေလေးများဆင်းပြီးတော့ချိုးပါအောင်တော့လားကြာရိုကြာစွဲလေးများဆင်းပြီးတော့စားပါအောင်တော့လားနဲ့ဘလူးကပြောတာတာသူဘလူးဖြစ်ရ
ती रे फिया लाऊंगा तू बलू है या मैं केदा बलू का मैं तो मम खा फेगू ठीक है सारी ना बद बीरो जो हो मोहदरा जा तो हो रे खादा शिशिन लिन प्योगे भूबा रे बेदा डीरो हो जे मा हो भू में बो कहीं शी दे रो ने शी ने मा सोल ता बलू है या अपन भी नानी ने याव को फन था तो बलू मो ला मैं ना होते अपन में ना मैंने जो नानी बोले याव को फन था दले अपन ही बोले याव फन था जिंदी ना पाइनो ये आयु सेलो अखुदने ले रो मसने लो सीए से उन्हें ना फामे निवाओ ये आईने सेंदा ने गांजी बुआ नहीं अचाऊ में तेरे पान ला अचाऊ में पान दी मो गांजी अचाऊसी बिनी बुआ नहीं आउट दी गांमेरा को मक्षी नहीं लो मतलब फेटा रे बिनी बुआ नहीं आउ मक्षी नहीं ना म्यां मतलब योंने मगा तने जा रोली तुरुता गांसाया लिमे निवाओ बलू तेरे बामेरा गांजी वाले यहाँ का बिया लो मतलब वो गांमेरा वो तुम पीना ही लो में पीना ही लो में सोरो पीना ही ना नहीं यहाँ डॉम लो ते यहाँ लो में ऐडी रहने यहाँ ना बिया कहीं ते मेलो रहो मेलो बिलू गांमेलो दिगा टच्चा महो देवा धमा पने बिलू देवा धमा ऐडी देवा धमा तैयारो फिर नहींगा गालो में ऐडी रो मचे तो फया अलाउन हो जीगा दिन नाम ला गाना में ऐडी जारो मत तू भाई मामा तैयाना पिता चाचा ना खींचें पीरो तैयाना रो हीरी उड़ा बात ना बना तू का धमा धमा ही डा बंदो तापुरी ता लोके देवा धमाती वो सरे लो फिलाई बायो भी शिंदे बुबलू मशीने लागो चटो फया अनलाउंडो महिंदा मेनागा बलूरे देवा धमा तयामी भी तछाम हो हीरी ने उटा पादा फिदी पेदाजी बाने बारे रोम्यो हीरी सोरा शेवी उड़ा बासोरा चाऊबी लांबी चाऊडाने लाना डूडू बे हे इंगा नमागे लो मागवाजा माहे दो टाइम बेजी हीरी उड़ा बाने ने केने लोनो डाजाऊंगा नाउ सोन्या डिडिया गु होवा शेजाजा मा चाऊजाजा मा अशे अचाऊगुल्ले कहीं छाजाजा मा ऐ शेमु चाऊमु लो खोरे हीरी उड़ा बालो खोरे देवा धमा तेरा नबा मशी वाला सोमा फिर टाइम पीएजी डाउन पीएसी नाइमारी गुएरो रीठा जाए टाइम पीए डाउन पीए नाइन ताजा अकुडो म्यामा नाइंगा मा ओचो ने नाइंगा नो असोया गाले म्यामा नी म्यामा हानी मत्जो गुएरा आ दूधे तना अम्यो म्यो रे ने येंजे मुरे अम्यो म्यो ठेंदे दिलों में जाऊं दिलों खाया मैं दिलों में लाया दिलों खाया मैं ऊपर ही नहीं है आना से नहीं यों ने गाड़ी ठाउने सुरा लगा था रामो हु यों ने गाड़ी ठाउने सुरा दूरोगाऊं ने डुआ मो हु यों ने गाड़ी ठाउने ठाबी रो टाइम पे ओछोड़े बोगू म्यागा मसोने सोये मेनो डिटेने या अश्या अच्छा क्यों ना ला लागे अच्छा क्यों लो बयाम रानी यंदी चाऊ में ऐ हीरी उड़ा बास हो रहे थे यार वो टाइम पे वो छोटे नहींगा ना असुया गले अनास्ते ने संसार ने री जोड़ो यहाँ दागा वही भयाद दारों ने गले ढमसे ने शेज़ा जामा चौज़ा जामा लो लीमा ये छाशी आ ते यार वो जीरे मालन ऐ अशे जाओ ते यार नबाले हो भी ओ भी इधर ये ते याँ बे मेरे नी ने याँ गुटे याँ बे मेरे ये रन ने याँ सलूम बे माला ते याँ ठेबे माल ते याँ ठेबे ऐ ते याँ ठेबे में कैसा
ลูจีนเนี่ยญีโกเปียวลูสุดอฮ้อตุริยะมินทาเลโกขอเปียเปดตุริยะมินทาเลกญีอะยินละวงกวยล่ะบะนะวงกวยเหรออะตุเมียเดียวโกเมียเดียวสุดตะวงเปียเมนะลูกวยมาดูตะวงกวยบ่เนาะสันนะกุมาราก็ตะเมเอเด ကတယောက်ဆိုတော့တဝန်းခွဲတာပေါ့ဒါပေမဲ့လို့အဖေသူအမေခွဲလို့ခေါ်တယ်အဖေဘက်ကကြီးတော့ယင်းအမေဘက်ကကြီးတော့ဖြားငါလည်းဖြားရတဲ့ဟောနေရတာကိုကဒီတော့တရားနာပရိသတ်ကြီးသူရိယမင်းသားလေးကိုခေါ်လိုက်တော့အမေဘလူကဒီနေရာဘာပြောတယ်ထင်အော်အသင်မင်းသားတင်းပြီးဟိရိဥတ္တပခေါ်တဲ့ဒီဝဓမ္မတရားနှစ်ပါးကို ဟောမှာဟောတတ်တယ်မကျင့်တာဘူးတဲ့နေအောင်နေအောင်ဘလူဘာကိုဆိုလို့တာတော့ဘာကိုဆိုရမလဲအသင်သည်အငဲနဲ့အကြီးအကြီးကိုချင်းမြောက်ရမယ်ကိစ္စအခုတော့ဘယ်နဲ့ကြောင့်သူရိယာမင်းသားအငဲကိုခေါ်တယ်လဲတရားမြတ်မှုမရှိဘူးသင်သည်ဒေဝဓမ္မတရားကိုဟောတာဟောတတ်တယ်အကြည့်တရားမညီညွတ်ဘူး เป็นเนจีได้หลูไม่ชี้เหมี่ยวแค่เลยอเมโกชี้เหมี่ยวว่าล่ะโตอ๋อบลูตริฐาตริฐางาบอกได้สกานาถ่องเนาะงาเนี่ยสันนะกุมาราเมนาสิอเมรูဖြစ်တယ်ဗြဟ္မာရမင်းကြီးရဲ့သားတော်တွေသူရိယမင်းသားလေးကအမေတယောက်ဖြစ်တယ်ငါတို့မေတော်သေပြီတဲ့နောက်သူရိယမင်းသားရဲ့မေတော်နဲ့ယခုထီးနန်းစီတိုင်းကိုဆက်လက်ခံစားနေတယ် ဒီသူရိယမင်းသားလေးရဲ့မေတော်သည်သူ့တော်ကိုရှင်မင်းဖြစ်လို့တဲ့စိတ်ကြောင့်ငါတို့ရဲ့ခမဲတော်သည်ခြေသားတော်တော်ထဲမှာသွားပြီးတော့နေကြအောင်ကြီးပြင်းမှာထိနှံစည်းသိမ့်လာပြီးတော့ယူကြလို့ညီနောင်အရင်နှစ်ပါးကိုလွတ်တော်လဲဟောဒီသူရိယညီပွားလေးကသူ့ပါမနေဘူးလိုက်မယ်ဆိုလို့ခေါ်လာသူ့ပါလိုက်လာတယ်ငါတို့တော်ထဲထွက်လာခဲ့ရခြင်းသည်သူရိယအကြောင်းခံ၍တော်ထဲကိုထွက်လာခဲ့ရတယ် ဘယင်းမြောက်လို့တဲ့ကိစ္စကလည်းညီငယ်သူရိယကိုသာမြောက်လို့တဲ့ဒါကြောင့်ငါသည်အသင့်လျော်ဆုံးစင်စားရွေ့ငါသည်တရားဓမ္မနဲ့လျော်ညီစွာညီငယ်ကိုခေါ်တယ်ဘလူလို့အဲ့ဒါလို့ပြောလိုက်တော့ဘလူကျေနပ်သွားတယ်။အော်တော်ပါပြီစွာတော်ပါပြီစွာဟိရိဥတ္တပခေါ်တဲ့ဒေဝဓမ္မတရားကိုဟောနိုင်ုံညာမကတရားနဲ့လျော်ညီစွာပြင့်နိုင်တဲ့အသင်မင်းသား ကျွန်တော်ဒီဝမ်းမြောက်ဝမ်းသာရှိလာပါသောကြောင့်ဟောဒီညီဘွားနှစ်ယောက်ကိုအကုန်လုံးပေးလိုက်ပါတော့မည်ဆိုပြီးတော့သူရိယမင်းသားလေးရောစန္ဒကုမာရမင်းသားလေးရောညီနောင်သုံးပါးကိုလွှတ်လိုက်ပါရောဗျာလွှတ်လိုက်ဘူးလားပြိဿကြီးလွှတ်လိုက်ပါဗျာဟဲ့တရားနာမယ်ကပါတဲ့ဟဲ့ကြောက်ပါသေးတယ်တိုင်မောင်ဖြည့်ဖြည့်ပေါ့ ဟိုတထုပ်လုံးမှတ်မိပြီဒါလေးတွတ်တွတ်လွတ်လွတ်ရှိလေတော်ပါပြီသုံးပါးညီနောင်သေပွဲအောင်အရင်ဟောခဲ့တာကနေလညီနောင်သေပွဲအောင်တော့အခုကဘာတဲ့တော့ဟိသုံးပါးညီနောင်သေပွဲအောင်ပါဗျာပြန်မဲ့ဇတ်သိန်းလေးနဲ့ကြကြကယူဆိုင်တော့အိမ်ကြမပြောတာဖဲနေဒီလိုသုံးပါးညီနောင်ရွှေလန်းတော်ကြီးပြန်ကန်ဤကာလမှာမပြန့်သေးပဲနဲ့တော်ထဲမှာခိတ္တဆောင်ဆိုင် နောက်နက်ခတ်ကြည့်လိုက်တော့မဟိန္ဒဖရာအလောင်းတော်ကနက်ခတ်ပြီ။အော်ငါဤခမဲတော်ဗြဟ္မာရမင်းကြီးဒီနတ်ရဆန်းကံတော်ကုံမာလေလို့လား။နတ်ရဆန်းကံတော်ကုံသဖြင့်ငါတို့ပြန်ရန်အချိန်ကြပြီဆိုပြီးတော့ဟောညီနောင်သုံးပါးရွှေနန်းတော်ကြီးပြန်သွားလို့မဟိန္ဒလို့ခေါ်တဲ့ဖရာအလောင်းတော်ကြီးကထီနံအုပ်ချုပ်မင်းလို့လို့ စနကူမာရညီဘွားကိုအင်ရှင်မင်းသားအရာမထားလို့သူရိယခေါ်တဲ့ညီအငယ်ကိုစစ်သူကြီးအရာမထားလို့အသက်ထဲဆုံးနေသွားကြပါတယ်ချစ်သားတို့လို့ဆိုပြီးဇပ်ပေါင်းတော်မူတာကနားထောင်လားဟဲ့အခုငါဖယားရှိမှာဧကဝီတုံးလုံးချုပ်ပြီးဒီတိုင်းပဲနေတော့မယ်ဒီတိုင်းပဲကျင့်တော့မယ်လို့ အရှိအကြောက်ကင်းလိုက်သောဟောဒီယဟန်ကခိုးတော့ငါဘလူဖြစ်ခဲ့ဘူးတဲ့ခြေသားတို့အခုငါဤညီတော်အနန္ဒာကခိုးတော့ငါသူရိယမင်းသားလေးဖြစ်ခဲ့ဘူးတဲ့ခြေသားတို့
อคุณงาอีเล่ยรอยังตาจีตาริปุตตระลาโหรงาสันทะกุมาราผิดแค่ผู้เดชิดาโรงาพะยากาโหรงานองโดจีมเหงตาผิดแค่ผู้เดชิดาโรป้องมะละษัตรอพะยิสาครับเปียนเมเมนเนาะเปียนเมเมนเนาะไอ้จ้าป้องดะอ๋อเค้าเจ้าไอ้จ้าป้องดะมาผิดมาโจฮ้อละษัตรเบยอดา เมียรู้หาเมียรู้เราจุ๊นะบ้าใส่หมู่ตะชี้ๆเปล่าล่ะเลยไอ้จ้าป้องดะอ่องเนาะตูเนี่ยหมูป้องดะอ่องเนาะเปล่าเลยอ่ะมาบ่ไก่พี่ตาจีเม้พี่อยู่โอ้บลูอ่ะจွတ်ตู่พะยาเล็ดแท้บาลาผิดอ้อเปียบลูอ่ะซวยจีเนี่ยผิดตาบ่บลูอ่ะจွတ်ตู่พะยาเล็ดแท้ เอกวีชွတ်ชะได้ยะหันผิดลาสิดิโลเว้ยเปล่าไล่ป่ะซอเกดาบลูก็จွတ်ตู่พะยาเล็ดแท้บาลาผิดโตเฮ้ยมะป้องเนี่ยเลยญีรอนันดาเลยไก่บี้บ่บีเปลี่ยนจ่ายเนาะป้องดะแม่หมอบุทีเนเฮ้ยตุริยะเมนดาเลก็จွတ်ตู่พะยาเล็ดแท้บาลาผิดโต นี่อนันนาผีบ้ามาอยู่อ่ะมาหมกเพิ่นน่ะสันนะกุมารณีอลักก็บะดูลาผิดตรงนี้มเหงตะขอได้หนองหนอยีก็บาลาผิดไปเลยบาเด้มัดสวดพะยาลาผิดไปเลยพะยาโอ้พระเจ้าปี้กานี้เลยเนาะเนเนเลยอายุไส้มัดเนาะโหษัตรบวยนี่บาดิก็เปลี่ยนตัวยังบันษัตรทุกขึ้นลงไม่ได้เด้ แต่ชั่ววนชิมเยถั่วตาไม่จีบวนชิมเยถั่วตอบาเปียวตรงดาจี้เนี่ยชีเด้อเด้อเบ้เฉิงมาဝင်มาไม่ติดบูเด้นับ้าตัวจะหนูตามาสุโทเอ้ยยอตัวจะนับ้าตัวซะบ้ามายอกบวยทีบวยทีสุท่าจี้ญัสิปวดตะมาปวยก็เปียละเมจีบาซะทุกขึ้นนูติบ่าวมินาดอฉอดาเว้ยมินบี้ดอกากาวตาดาลောက်เว้ยหมัดมิเด้วนชิมเยถั่วตาไม่จีบวนชิมเยตูโตก็ปี้นเด้ วุ่นชิมยังก็บาดิပြောတော့ဘယ်တိုင်းပြေဘယ်ရှင်မင်းစိုးစံသက်ကိုဟိုပြမဲတောင်းတောင်းဘွားကဘသူကမြောင်းတောင်းဘွားကဘယ်ဝါဓာတွေပြင်းတဲ့သူတို့ကတို့တိုင်းပြေကိုထီကိုနန်းကိုကြံကန်းနဲ့ဝင်းနေတာလဲမပြောပါနဲ့တို့လူတွေကိုကရှင်မင်းနေဝင်နေမျက်စီတွေမကြည့်ရင်ရတော့မှန်တော့တေးတေးချာချာတရားနာပြေကကြုံပြောင်းမယ် ဘလူကယဟန်ဖြစ်လာသည်သူရိယမင်းသားအငယ်ဆုံးကအာနန္ဒဖြစ်လာသည်မင်းသားအလတ်စန္ဒကုမာရကသာရိပုတ္တရာဖြစ်လာသည်မဟိန္ဒကမြတ်စွာဘုရားဖြစ်လာသည်မြန်မြားမမှတ်ရပါဘူးပြိဿလေးခုတည်းပါဘလူရယ်သူရိယရယ်စန္ဒကုမာရယ်မဟိန္ဒရယ်ပြိဿဘလူကဘာဖြစ်တော့ယဟန်သူရိယကဘာဖြစ်တော့အာနန္ဒမကြောက်ကြောက်ပြောလိုက်လေကောင်းတယ်နော် นี่ไหนเนี่ยตูรู้สันนะกุมารก็บาลาผิดตูตารีปุตตระมหิงค์ก็บาลาผิดตูเนี่ยสว่าพะยาป้องมิบะล่ะพระเจ้าเอริโลษัตรโตก็เลยป้องปะไล่ปาเลยย่อเตยานะพระเจ้าจีคุณเองก็รุ่งอ่ะเอกวีฉุบี้รอพะยาไม่เล่ไม่คันลุ่ดแต่กุรอจีสิเดยิฐีเนวิสีกฤษาควายด้อตัปปัตติมะโพสะคันโต ใส่เมียยาชาเลรอดรีกายตรงบ้านนี่หนองเตวยอ่องสันลันนิธิตํามาบิสนนนาอีแลโทบาบิพุ่นนี่แลม้อบาบิจีนะจะบาเปียจํามาเยมะก้องแม้เนี่ยขอยะเมตตาปู่อย่างสู่จะตะกะบาลงมาเมียตัตตาสันนะกูใส่เมียบาสิ อาโลยะนี่ญาจั่วยอกลาจาเดตยานาพระฤาษีจีฉันตาจะบาสิฉันตาจะบาสิเทวาโอขณะนี้บาลุตองลุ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 เนี่ยอ้อเปียปวยแล้วมุขเนี่ยตารุขอบ่สิรอดขณะนี้นี่มะลีอเนจีนี่ล่ะพี่มาขณะนี้ขณะนี้ญิงไหลซ้อมมาตะกะบาลุมาเมียตัตตาฉันตากูใส่เมียบาสิ อาโลวัญญะเนี่ยจั่วยอกลาจาเดตยานาพระฤาษีจีฉันตาจะบาสิฉันตาจะบาสิ
आलों को जने जा चौयों लाजार टिया नबी दजी जमा जा वाजे कई एम्बियां बुझा वाजु अदा के हे बियों दम्या हो दम्या देगा तबो मज़ा भे अब्बी दुएगा ले छिये ने फ़ोन मोंसे दुए बिबी अधी दी तो मिमी लो इंग्या ठाना तो निवटन तो दी खरे दा बियाना भेरो निवटन तो मिटाई बखा प्यांग लाई में बिबिया दुए वे याग म्या जियो छिदा रा स्वेगा ले यं भी को से ना म्या चाना जो आपे मां जो आमने ता ढूले खोपी आउं टाउं मामने नहीं मैंने प्यांजे लो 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 युआ युआ लो नेरे हारे प्यां मालेरो प्यांजा जे गुनारी